बिजली कौन हल्ला ए बिजली हाँ सतर में तुमको बहुत भला पाए सत कहचा तुम्हें बोले मैं बच्चों पर भी नहीं बिजली ମୁଁ ବି ତୁମ ବିନା ବଞ୍ଚି ପାରିବିନି ମା बिजली ହଁ तुम हाथ को एमती धरे तुम्हें इच्छा होची ମୋ ହାତକୁ ଏମିତି ଧରିଥିବା हाँ बिजली हाँ ମୋ ହାତକୁ ଛାଡ଼ିବାନି अब छाड़ी भी नहीं ଆରେ ଭଲ ଭାବରେ ଦେଖ ଏ କଣ ଧରିଛ कौन कहला ଭଲ ଭାବରେ ଆଖି ଖୋଲିକି ଦେଖ ମ କଣ ଧରିଛ ଯେ हेलो बिजली ହଁ सतर पुणी केबे देखाबो ପୁଣି ଆସନ୍ତା କାଲିକି आ सत कहछ ସତ କହୁଛି हेले एठी चली जीवो ହଁ को ठीक अछि जा ଯାଉଛି जाओ ବାଏ हाय ଆରେ ଏଇ ଯୁବକ अरे कुह ଏବେ ତ ଭଲ ଭାବରେ ବୁଝିଗଲ ନା हाँ मु सब किछि भल भाबरे बुझी जाइछि आउ टिके भी बाकी नहीं ଆଉ ଟିକିଏ ବି ବାକି ନାହିଁ अरे नाम ତୁମେ ସତ କହୁଛ हाँ मु सत कहूछि ତାହେଲେ ତ ଆମର ଜମିଗଲା अरे कौन जमी गला मो ଆମର ଜମିଗଲା अरे कौन କଣ ଜମିଗଲା हाँ ଏ ଜାଣିଛ ତୁମ ମାମୁଙ୍କ ସହିତ ମୋର ଏକଲବକୁ ମୁଁ ତୁମ ହେଇଯାଇଛି माने सेटा पुणी कौन मो किछि बुझी पारली नहीं ବୁଝିପାରିଲେନି अरे नाम ମାନେ ହେଉଛି हाँ ତୁମ ମାମୁଙ୍କ ସହିତ ମୋର ପ୍ରେମ ହେଇଯାଇଛି ହଁ ए तो बहुत खुशी रो कथा ହେଲେ ଯୁବକ ତୁମ ଦୁଇ ଜଣଙ୍କର ହୋଇଗଲା ସେଠି ଆଉ ଆମ ଦୁଇ ଜଣଙ୍କର ହୋଇଗଲା ବେଟି